መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ምተቅብለትና። ለእግል ዮም ዱሉይ ለአክባር አዜ እግል ልትቀደም ቱ፣ ከከመ ልሙድ ርእስ አክባር ሰልፍ ክሉ እንቀድም እግልኩም ቱ። ርኢስ ኢሳያስ አፈወርቂ ምስል ርኢስ ባንከት ዐማር አፍሪቅያ ሀድጋ። እብ መናሰበት ሱሳይት ኢነት መትአንባት ንዳል ሸዐብ ኤረትርያ ለዳለ ዕፌ ስወር ከሰተ። መሕበር ወጠን ብድሆ ሳድሳይ ሙእተመር ዲብ አስመረ ሰርገለ። ዲብ ጅምሁርየት ኮንጎ ግርፋ ድድ ዴሽ ሕፍዝ ሰላም ገብአ። ሩስያ ወቱርክያ እብ ሰበት ተስዲር ሽንራይ ህድግ ሕበር ወደያ። ዴሽ ሕፍዛይ ሰላም ዲብ ልብናን እግል ልጽናሕ ምጅልስ ቅራን ቀረረ። ምነ አርእስ አክባር ተፋሲል አክባር። ርኢስ ኢሳያስ አፈወርቂ እግል ርኢስ ባንከት ዐማር አፍሪቅያ ዶክተር አኪንሙሚ አዲሲና ዮም ሐቆ ድህር ዲብ መከበቲ ጋሻ ደንደን እንደ ከበተዩ ህድገ ምስሉ። ርኢስ ኢሳያስ አፈወርቂ ወዶክተር አዲሲና ባንከት ዐማር አፍሪቅያ ዲብ መጃላት ሐርስ፣ ጣቀት፣ ጠወሮት ግንራሪብ በሐር ወብዕድ ተጠውር እቅትሳድ ለሰደ መጃላት እንደ ረከዘው ህድገው ዲቡ። ዲብለ ህድግ ኤረትርያ ምስል ባንከት ዐማር አፍሪቅያ እብ መትዓዋን ዲብለ ትፈናተ መጃላት ዲብለ ገብእ ለህላ ወክም አውለውያቱ ዲብለ መጽእ ገብእ በርናምጅ ዐማር እብ ሕበር እግል ሽቅየት ዲበ እትፋቅ ባጽሐ። ተፋሲል ናይላ መዓወነት ዲብለ መጽእ ጅልሳት ክምሰል ልትዋደሕ እሙር ህላ። ርኢስ ባንከት ዐማር አፍሪቅያ ዶክተር ኢኪንሙሚ አዲሲና እግል ሪና ተሀበየ ሐብሬ፣ ምስል ርኢስ ኢሳያስ አፈወርቂ ሰኒ ቆር ወፍገሪት ለቡ ህድግ ክምሰል ወዳ እንደ ዘክረ፣ ባንከት ዐማር አፍሪቅያ እግል ኤረትርያ መእሙነት መሻርካይት ክምሰልታ ወበራምጅ ዐማር ኤረትርያ እግል ትስዴ ዱሊት ክምሰል ህሌት አከደት። ሄል ሰብተምበር ዝክረት 62ይት ኢነት መትአንባት ንዳል ሸዐብ ኤረትርያ፣ ማሌ 31 ኦገስት ምን ሰዓት 7 ምሴ ዲብ አስመራ ቃዐት ሲኔማ ሮማ እበ ቀርባ ዕፌ ዓዳት እብ ነያረት ትዘከረት። ለእብ ልጅነት ዓያድ ወጠን ለዳለ እብ ተለቪዝዮን ኤረትርያ ወክርን ገቢል ሙባሽር ለትጠለቀ በርናምጅ፣ ምራድ ሸዐብ ኤረትርያ እግል ሕርየት ወእት ጃለሀ ለትዳፈዕ ዐውል ቃሊ እብ ኩሉ ጀዋንቡ፣ ልእከተ ህሌል ሰብተምበር እግል አጅያል ለለአረፈዐ መስኡልየት ክምሰልሁመ መጋብሀት ትርድት ናይ ሸዐብ ኤረትርያ ለልርአ ዐለ። ለእብ ገዳይም ወሸባብ ላቶም ፈናኔን ለቀርበ እብ ትልያታት ለትነየረ ሐልየት አናሺድ ወድራማ ለትፈናተ መርሐለት ንዳል ለወክል ሐዲስ ወለልትደገም ቱ ለዐለ። እብ መናሰበት ኢነት መትአንባት ንዳል ሸዐብ ኤረትርያ ለዳለ ስወር ትከሰተ። ተፋሲሉ ምን መንሱር ዑስማን። ልጅነት ተንፊዝየት መሓብር መናድሊን እብ መናሰበት ዝክረት 62ይት ኢነት መትአንባት ንዳል ሸዐብ ኤረትርያ ለአዳሌቱ ዕፈ ስወር፣ ዮም ሄለል ሰብተምበር ዲብ አስመረ መጦር መክተብ እዳረት አቅሊም ምግብ ፈተሐ። ለእግል ዐመልየት ባረንቶ ናይ ሰነት 1985 ለሸርሕ፣ ሐድ ኦሮት 1300 ሱረት ለከምከመ ዕፌ፣ ሴድያይ መስኡል አርካን ሎጂስቲክስ ውዛረት ድፋዕ ሜጀር ጀነራል አስመሮም ገረዝጊሄር ቱ እንደ ደሐረ ለፈትሐዮ። ዲብለ ውዘራእ ለልትረከቦ ዲቦም ውቁላም ሰብ ሰልጠት ሕኩመት ወጀብሀት ለሐድረው ዲበ ዓደት፣ መስኡል ልጅነት ተንፊዝየት መሓብር ምናድሊን አሰይድ ሰለሞን ተወልዴ፣ ዐመልየት ባረንቶ ናይ ሰነት 1985 ምስትንክር ላቱ ዐመልያት እት ለጀረ ዲቡ ተእሪካይ ህጁማት ዎሮት ክምሰልቱ ሐቆለ ሸርሐ፣ ለተእሪክ ዲብ ለመጽእ አጅያል እብ ዋጅብ እግል ዐደዮቱ ለአመመ ክምቱ ሐበረ። መመቅርሐት ለዕፌ እብ ጀህቶም፣ ለጽበጥ መዲነት ባረንቶ እግል ሐረሮት ለገብአ ህጁም ወለተለ ሕሩባት ወእንሰሓብ ለሸርሕ ስወር ወከራይጥ ሐብሬ፣ ክምሰልሁመ ዲብ ተሕሪር ባረንቶ ለአስተሽሀደው ሙናድሊን ስወሮም ወአስማዮም ምስል ተእሪክ ናይ መትነዛሞም ወእስትሽሃዶም ለከምከማ ክምቱ ሐበረው። ህቶም እንደ አትለው፣ ዲብለ ተለ አውካድ ምስትንክር ላቱ ናይ ዐመልያት ብዕድ እግል ዕፌ እግል ልቅረብ ስታት ክም ሀለ አፍሀመው። ቃርብ ለህለ ዕፈ ስወር፣ 38 ሰነት ግረ እንደ አቅበለው ለሐልፈው ሓላት ክም አትፋቀደዮም ለሐበረው ዔፍየት፣ ለጽበጥ ቅወት ጀብሀት ሸዕብየት ዲብ ወሰቆት እብ ወዳሐት ለለአርኤ እንደ ገብአ ክም ጸንሐዮም ሐቆ ለሐበረው፣ እሊ ለመስል ዕፈ እብ ትሉሉይ እግል ልቅረብ ፋነው። ለዕፈ እስክ ሰብተምበር 5 እግል ሸዐብ ፍቶሕ እንደ ገብአ እግል ልጽነሕ ቱ። መሕበር ወጠን ብድሆ ሳድስ ስሳይ ሙእተመር ዲብ አስመረ ሰርገለ። እግል ለገኔሕ አክባር ተፋሲሉ ምን ሙሳ መሐመድ አድም ወድ መንደር። ምስል ኤችአይቪ ኤድስ ለነብሮ መዋጥኒን ለከምክም መሕበር ወጠን ብድሆ፣ ዮም 31 ወርሕ 8 ሳድሳይ ሙእተመሩ ዲብ አስመረ ወዳ። መስኡል ለመሕበር አሰይድ ዳንኤል አስፍሃ እተ ለአስመዐየ ከሊመት፣ ሀደፍ ለመሕበር ዲብ ዳፍዖት ወራቀቦት ኤችአይቪ ኤድስ ዶር ውቁል አግደዮት፣ ፈናታይ ወፈንተዮት ኖስ ወፈርሀት አንቀሶት ክምሰሌሁመ፣ ምስል ኤችአይቪ ኤድስ ለነብሮ መዋጥኒን ነፍሶም ለቀድሮ እቡ መጃል አጥፍሖት ክምሰልተ ሐቆ ለሸርሐ፣ እሊ ዲብ ዐመል እግል ልውዐል፣ እተ ስስ አቃሊምና አፍርዓት እንዴ ቄመ፣ እብ ዓመት ሐድ 70,000 አንፋር ስጁላም ክምሰልቡ ሐበረ። ነፈር ልጅነት ተንፊዝየት መሕበር ወጠን ብድሆ ህዬ፣ ምን ሰነት 2010 እስክ ሳልፋይ ሰር ሰነት ናይ 2023 ለሰርገለ በርናምጃት ተእሂል፣ አትፋዝዖት፣ ከደማት ምክር፣ ወዝዖት ቅዛእ ለበ ነብረ ወአላት ነዳፈት ክምሰሌሁመ በርናምጅ ሳርሖት ወአትሐድሮት ወብዕድ ለከምከመ ተቅሪር ፋዬሕ ቀደመ። ጌምያይ ቃኑን ውዛረት ዓፍየት አሰይድ መሓሪ ወልዱ እብ እንክሩ፣ ባቄዕ ወካፊ ከደማት ዓፍየት ዲብ ኩሉ አክል አድሕድ እግል ልብጻሕ፣ ሕኩመት እብ ገበይ ውዛረት ዓፍየት ከድም ክምሰል ጸንሐት ውህሌት ሐቆ ለሐበረ፣ ዐደዮ ኤችአይቪ ኤድስ ዲብ ባሕ እግል ልትከሬ ወራታት ዳፍዖት እብ ኩሉ ጀዋንብ ወፍሑሳት ሕክምና እንደ ገብእ፣ ድድ ኤችአይቪ ኤድስ ደዋ እብልሃ ወዝዖት ወእግል ሐማይም ኩላ ለተትሐዝዮም ሰዳይት ውድየት ለከምከመ ወራታት ክምሰል ትሸቀ አከደ። አሰይድ መሓሪ እንደ አትላ፣ ሕማም ኤችአይቪ ኤድስ ዲብ ዳፍዖት ወራቀቦት ለትረአ መትቀዳም ሰኒ፣ እብ ለትመሳነ ጅህድ ውዛረት ዓፍየት ወሰብ ሽርከተ፣ ሕኩመት ወጀብሀት ክምሰሌሁመ መሕበር ወጠን ብድሆ ክምሰልተ ሐቆ ለሐበረ፣ እብ ለትወቀለት ደረጀት እግል ልትሸቀ ዲቡ ክምሰል ወጅብ አትፋቀደ። ዲብ ደንጎባ መሽተርከት፣ ዲበ ተልየ ክልኤ ሰነት፣ እግለ ወራታት ለመሕበር ለትመሬሕ ወለትታቤዕ ልጅነት ሐረው። ዲብ ውዛረት ዓፍየት መስኡለት ውሕደት መራቀበት ኤችአይቪ ኤድስ ወብዕዳም እብ ጅማዕ ለልዐዱ ሕማማት ሲስተር ንግስቲ ተስፈ ሚካኤል እተ ለአስመዐታ ናይ መድብኢ ከሊመት፣ አህዳፍ ውዛረት ዓፍየት ዲብ ራቀቦት ሕማም ኤችአይቪ ኤድስ እግል አስበቆት ወዲብ ፍዕል እግል አውዐሎት፣ መሕበር ወጠን ብድሆ ወድዩ ለሀለ ጅህድ ሐመደት። እት ሰነት 2002 ለተአሰሰ መሕበር ወጠን ብድሆ ዲብ ሐን ውዛረት ዓፍየት ለከድም በራ ምን ሕኩመት ላቱ መሕበር ብሕታቱ። መሕበር ምስኩናም ሐርብ ኤሪትርያ ምን ሽቱትጋርት ጀርመን ምነ ህለ ፈርዑ ወምን ሕሱራም ኤሪትርይን ለተሄበ ዝያድ 300,000 ናቅፋ ለልትዋገም ሰዳየት ዐፍሽ ራክበ። ለእግል ምስኩናም ክዳማት ለለህይብ ዐጀላት ዊልቼር፣ ቅያር ጎማታት፣ ፍራሻት ወብዕድ ለጸብጠ ሰለስ ኮንቴይነራት ዮም ሄለል ሰብተምበር ዐዳት እስትላም ገብአት እሉ። ዲብለ መናሰበት ዲብ መሕበር ምስኩናም ሐርብ ኤሪትርያ መስኡል ቅስም ተንዚም ወሐብሬ አሰይድ መሐመድ ኑር እድሪስ፣ ለሰዳየት አተላላይ ናይላ ዲብለ ትፈናተ ድወል ለነብሮ መዋጥኒን ለወደዋ ሰዳየት ክምሰል ተ ሐቆለ ሐበረ፣ ዲብ ኩሉ አቃሊም ዐድነ ለህለው አንፋር ወብዕዳም መሳኪን እግል ልትዋዛዕ ክምሰልቱ ህዬ አብርሀ። ለሰዳየት ለሰለመ ኢንጂነር ፍጹም ወልደገርጊሽ እብ ተረቱ፣ ለእግል ምስኩናም ዲብ አምዕላይት መናበረቶም እግል ልስደዮም ለትባርከተ ዐፊሽ ዲብ መሕበር ክምሰል ትሰለመ ወለሰመዐዩ ፈርሐት ሐቆለ ሸርሐ፣ እግል ምስኩናም ምሔርበት ስድየት እግል መሕበር ሌጠ ለልተረክ ሰበት ኢኮን፣ ኩሉ መዋጥን ምኑ ለትጠለብ እግል ሊደ ትፋነ። መሕበር ወጠን ምስኩናም ሐርብ ዲብ ድወል እስካንዲኔቭያ፣ ጀርመን፣ አምሪካ፣ ብሪጣንያ፣ ስዌስራ፣ እምራድ ኖስ ናይ መዋጥኒን ለተአሰሰ አፍራዓት ቡ። እብ ጀህት ብዕደት ዲብ ኦታዋ ካናዳ፣ ሳምራዊት ፊሊጶስ ወመኮነን ፊሊጶስ እግል መራዐያት የታይም ለልውዕል 9,946 ናቅፋ ሰዳየት ክምሰል ወደው ውዛረት ዐመል ወራዐየት እጅትማዕየት ሐበረት። ከገድም ሓይሳም ሙተቅብለትነ፣ እሊ አዜ ለሰማዕኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ ቱ። ዲብ ጅምሁርየት ኮንጎ ድድ ሔፍዛይ ሰላም ዴሽ እት ለገብእ ዐለ እሴራር ሰላም እብለ ተለ ግርፈ አርወሐት ዝያድ 50 ነፈር ክምሰል በዴት ተሐበረ። እብለ ማሌ 31 ኦገስት ዲብ መዲነት ጎማ እት ፍንጌ መዛህረት ወአንፋር አምን ለሀረሰ ነዓር ሐዋንያም ለልትረከቦ ዲቦም ዝያድ 70 ጅሩሓም ሰበት ህለው፣ ዐደድ ማይታም እግል ሊዚድ ክምሰል ቀድር ልትጌመም ህለ። ዲብለ መዲነት ለትከለቀት ረብሸት ልሰዕ ክምሰል ኢበርደት ለለሐብሮ ናይ ቅሩብ ምተቅብለት ለከሳር ዝያድ እግል ወስክ ክምሰል ቀድር ጌማም ሃይባም ህለው። ዲብ ጅምሁርየት ኮንጎ ድድ ሔፍዛይ ሰላም ዴሽ አምሪከ ለአመማ መዝሀራት ዲብ ገብእ እሊ ናይ ሰልፍ ክምሰል ኢኮን ተቃሪር ለሐብር። ጅምሁርየት ኮንጎ ለዐቤት ቅዋት ሔፍዛይ ሰላም ፍሩር ዲበን ምነ ህላ ድወል ክምሰልታ ለለሐብር ተቃሪር እሊ ዝያድ 18 እልፍ ለገብእ ቅዋት ካርጅ ዲብ አድመኖት አምን እስክ ለሐበት ክምሰል ኢወዳ ለአፍህሞ። ሀደፍ ናይለ ፊራሮ ዐስከርየት ርዝቅለ ደውለት እግል ዝምተት ክምሰልቱ ናይ ቅሩብ ምተቅብለት ለሐብሮ። ውዛራእ ቀድየት ካርጅየት ሩስያ ወቱርክያ ዲብ ቀድየት ናይላ ምን ዩክሬን እብ በሐር ጸላም ለገብእ ተስዲር ሽንራይ ክምሰል ህድገው እቱ ተሐበረ። ዲብለ ማሌ 31 ኦገስት ለገብአ ህድግ ለትበጽሐት መፍሀመት ምንመ ኢህሌት፣ እለ መጽአ አምዕሎታት ቅሩብ እት ፍንጌ ሩአሳ ቭላድሚር ፑቲን ወጠይብ ኦርዶጋን ለገብእ ህድግ ገበይ ክምሰል አጠፍሕ ሕቡር ህላ። ህድግ እሊቶም ለሜርሐት ባጥር ለህለ ተስዲር ሽንራይ ለአመመ ክምሰልቱ ልትሀደግ። ሩስያ እብ ፈዓልየት ለቀደም አዜ ለገብአ እትፋቅ ፋርሐት ክምሰል ኢኮን እንደ ሐበረት፣ እግል ልብጠር ቀራር ክምሰል ሓለፈትመ ልትዘከር። ለእትፋቅ እብ መሕገዝ እክል ዲብ መሻክል ክሩያት ለህለየ ድወል እግል ርድአት ለአመመ ምንመ ዐለ፣ ዲብ ውዳይ ላኪን ዓክስ ክምሰልቱ ሩስያ ሸክወተ ትቀድም። መሕገዝ እክል እግለ ሳደፌን ድወል ተሐት 3 ምእታይት ሽንራይ ረክበ ክምሰል ጸንሐያ፣ ለብዕድ ላኪን ዲብለ ጥውራት ላተን ድወል ልትጎረት ክምሰል ጸንሐ ልትሐበር። ሩስያ ወዩክሬን እብ ደረጀት እዲነ ለዐበ እተይ ሽንራይ ክምሰል ለአፈርያ ተቃሪር ለአፍህም። ምጅልስ አምን ሙነዘመት ምጅልስ ቅራን ምን ሰነት 1978 ዲብ ልብናን ፍሩሮም ለዐለ ዴሽ ሕፍዛይ ሰላም፣ እስክ ለትመጽእ ሰነት ዲብለ ደውለት እግል ልጽናሕ ቀረረ ከህለ። ለምጅልስ ማለ 31 ኦገስት እትለ ወደዩ እጅትማዕቱ፣ ለዴሽ ሕፍዛይ ሰላም እስክ ክፍለት ናይለ ትመጽእ ሰነት 2024 እግል ልጽናሕ ክምሰልቱ ሕቡር ለህላ። ሩስያ ወጅምሁርየት ቻይና ዲብላ ቀራር ሶተን ክምሰል ሓፈዘየ እሙር ህላ። ሙነዘመት ምጅልስ ቅራን እት ፍንጌ እስራኤል ወልብናን እግል ልጅረ ለቀድር ሐርብ እግል አብጠሮት፣ ክምሰልሁመ አምን ልብናን እግል አድመኖት እብለ ልብል ህደፍ ሐድ 10,000 ዐሳክር ትፍርት ክምሰል ህሌት ልትአመር። ምናተ እስራኤል እስትቅላል ልብናን እብ ዓመት ክሎሊት ጀዋሂ እብ ፍንቱይ እብ ትሉሉይ ክምሰል ልትከየድ ሸክወተ ትቀድም። ሀለዮት ዴሽ ሕፍዛይ ሰላም ደሚን ናይ ኢመስኩበት አምን እንደ ገብአ ክምሰል ኢልአምር ሰብ መቅደረት እተ ዲብ ሸርሖ ጸንሓም ቶም። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ርኢስ ኢሳያስ አፈወርቂ ምስል ርኢስ ባንከት ዐማር አፍሪቅያ ሀድገ። እብ መናሰበት 62ይት ኢነት መትአንባት ንዳል ሸዐብ ኤረትርያ ለዳለ ዕፌ ስወር ከሰተ። መሐበር ወጠን ብዶ ሱሳይ ሙእተመር ዲብ አስመረ ሰርገለ። ዲብ ጅምሁርየት ኮንጎ ግርፋ ድድ ዴሽ ሕፍዝ ሰላም ገብአ። ሩስያ ወቱርክያ እብ ሰበት ተስዲር ሽንራይ ህድግ ሕበር ወደያ። ዴሽ ሕፍዛይ ሰላም ዲብ ልብናን እግል ልጽናሕ ምጅልስ ቅራን ቀረረ። ከገድም ሓይሳም ሙተቅብለትነ ለእግል ዮም እዱልያም ለዐልነ አክባር ቀበት ዐድ ወካርጅ ዲብ ልትሀም ሀላ።